မင်္ဂလာပါခင်ဗျာဆိုင်ရှူတောင်းရေးသားထားတဲ့ဝတ္ထုတို့ပေါင်းချုပ်အထမရွယ်စာအုပ်ထဲကစိန်ကျဲသီးဆုံးပျောက်ဆုံးမှုလို့အမည်ရတဲ့စုံထဝတ္ထုလေးကိုဖတ်ပြပေးချင်ပါတယ်ခင်ဗျာကျွန်တော်ရဲ့ channel လေးကို subscribe မလုပ်ရသေးဘူးဆိုရင် subscribe လုပ်ထားပြီးတော့တောင်းဆိုချင်ပါတယ်မြမပြေကကြည့်ရှုနေတဲ့မိတ်ဆွေများအနေနဲ့ကျွန်တော် support လုပ်ပေးချင်တယ်ဆိုရင် VPN လေးဖွင့်ပြီးကြည့်ရှုပေးလို့ရပါတယ်ခင်ဗျာစိန်ကျဲသီးဆုံးပျောက်ဆုံးမှုဦးအောင်ကျော်သည်ပဲခူးမြို့မှရန်ကုန်သို့မိအထဖြင့်လာရန်အတွက်ဘူတာရုံသို့ရောက်လာ၍မိအထဘက်အမှုထမ်းတယောက်အားစုံစမ်းရာထိုနေ့မှာမိအထနောက်ကျလိမ့်မည်ဟုသိရှိရသောကြောင့်ဒုတိယဒဏ်လက်မှတ်တစ်ဆောင်ဝယ်ယူ၍ဒုတိယဒဏ်ခီးတဲ့များစောင်းသောအခန်းသို့ဝင်ရောက်ပြီးလျှင်လက်ဆွဲသည့်အိတ်ကလေးချ၍သတင်းစာတစ်ဆောင်ဖတ်နေသည်မကြာမီနှကန်းသည်လက်သေးနေနှင့်ခက်မီအောင်ဝတ်ဆင်ထားသည့်မင်းမပြူတယောက်သည်၎င်းအခန်းသို့ဝင်လာ၍ဦးအောင်ကျော်ကိုကြည့်ရှုနေရာဦးအောင်ကျော်ကသတင်းစာဖတ်ရမှမောကြည့်လိုက်သောအခါတွင်မျက်လုံးချင်းစုံမိကြ၍မင်းမပြိုကလည်းတိတလူလိုမျက်နှာထနှင့်ပြန်၍ကြည့်နေသည်ဦးအောင်ကျော်မှာအဖို့အပန်းတွင်အောက်ကျနောက်ကျသူတယောက်မဟုတ်သည့်အပြင်မင်းမပြို၏ရုပ်လက္ခဏာမှာလည်းခက်ဆန်သလောက်အစဉ်ပြင်၍ပိုးပန်းခြင်းစပွဲဖြစ်နေရကသတင်းစာကိုချထား၍နှုတ်ဆက်မိကြံသည့်တွင်မင်းမပြိုသည်မျက်လွာချလျက်အခန်းပြင်သို့ထွက်သွားလေသည်ဦးအောင်ကျော်မှာဝါသနာဦးတယောက်ဖြစ်သည့်အလျောက်သတင်းစာကိုပြန်ကောက်ရန်မတတ်နိုင်ဘဲမြင်ဘူးသူလိုရှိသောထိုမိမပြို၏မျက်နှာကိုမြည်သည့်နေရာမြည်သည့်အချိန်ခါ၌တွေ့ဘူးသည်ဟုမရမကစဉ်းစားပါတော့လဲမပေါ်နိုင်ဘဲဖြစ်နေလေသည်မိမချောမိမလာတွေပေါ်များ၍အခက်လျောက်ဖီလိန်ဝက်ဆင်တက်သူတွေဒုနဲ့ဒီရှိကြတော့လဲမြစ်တောင်ကော်သောမိမမှုကတကယ်ရှားသောကြောင့်ဤမြလောက်ထူးခြားသောရုပ်လက္ခဏာကိုပေါ်အောင်မဖော်နိုင်သည့်အတွက်ဦးအောင်ကျော်မှာစိတ်ထဲ၌မယိုးမယွာဖြစ်နေမိတော်သည်ဦးအောင်ကျော်မှာတခင်ရောင်ရောင်နိုင်ငံရေးသမားရောင်ရောင်ပွဲစားရောင်ရောင်နဲ့ဗြိတိရှ်တစ်ခက်လုံးတွင်တောင်လဲချောင်ပတ်နေပြီးနောက်လွတ်လပ်ရေးရခြင်းမှစ၍အကက်ရက်ကောင်းသည့်လက္ခဏာနှင့် export license နှစ်ရှိသုံးကြီးရလိုက်သည့်တွင်အပွားကြီးပွားခဲ့၍ရန်ကုန်မြို့၌ကုံဆန်းကြီးတဆိုင်အပြင်ပဲခူးတွင်လည်းရှက်ဆန်းကြီးတဆိုင်ဖွင့်နိုင်သောခြေသို့ရောက်ခဲ့လေသည်မယားတယောက်ကို꽌၍မယားတယောက်တည်ဆုံးပြည်သည်တွင်မှဤခြေသို့ရောက်လာခြင်းဖြစ်ရကဦးအောင်ကျော်သည်ရုတ်တရက်အိမ်တော်မပြုတ်သေး၍အခြေကောင်းအနေကောင်းမိမမျိုးကိုမှယူအပ်ဆိုသောဆုံးဖြတ်ခြင်းနှင့်လူပြိုကြီးလုပ်နေသူတယောက်ဖြစ်သည်ဦးအောင်ကျော်သည်တင်းလာနေတိုင်းရန်ကုန်သို့ပြန်လာသောထုံးစံလေရှိသည်အသက်မှာ40နှစ်ပါရှိ၍တခင်လူထွက်များအနက်တွင်ဥပရိယုတ်နှင့်ဂိုက်ဆိုင်အတော်ကောင်းသူတယောက်ဖြစ်သည်တွေ့တော်၍မပေါ်နိုင်သည်နှင့်ဦးအောင်ကျော်သည်ချထားသောသတင်းစာကိုတဖန်ပြန်ကောက်၍ဖတ်အုံးမိဟုပြုပြန်သည်တွင်ယခင်မိမပြိုသည်အခန်းတွင်သို့ဝင်လာ၍ဦးအောင်ကျော်ထံသို့စိုက်စိုက်မြိုက်မြိုက်ရှောက်လာလေသည်ဦးအောင်ကျော်သည်သတင်းစာကိုချထား၍မပြုံးတပြုံးမျက်နှာထနှင့်ကြည့်နေစဉ်မင်းမပြောသည်ကလထန်တလုံးတွင်ဝင်ထိုင်လျက်ဦးအောင်ကျော်ဟုတ်စားရှင်ဦးအောင်ကျော်ကအံ့အသင့်လျက်ဟုတ်ပါတယ်မိန်းကလေးတစိတ်ကလေးဦးရဲ့ကျမအတွက်ကိစ္စလေးတစ်ခုဆောင်ရွက်ပေးပါရှင်ဦးအဖို့တိတ်မပင်ပန်းပါဘူးကျမအဖို့တော့တိတ်အရေးကြီးနေပါတယ်မိန်းကလေးကဦးကိုဘယ်နဲ့သိတယ်လဲဦးကကျမကိုမသိပေမဲ့ကျမကဦးကိုသိပါတယ်မင်းကြီးကတော့ဒေါ်မြွှေအိမ်ကိုခဏခဏလာဘူးတယ်မလားကျမကသူ့အိမ်မှာနေတဲ့ခင်မူမူပါပဲရှင်မင်းကတော့ဒေါ်မြွှေမှာအရာရှိကတော့မဆိုးမကြီးတယောက်ဖြစ်၍ရုပ်ရည်တနာကမရှိသောမင်းမပြူကလေးလေးငါးယောက်ထက်မနည်းကျွေးမွေးဆောင်လျှောက်ထားပြီးလင်၎င်းတို့၏ပြုစုခံလျက်ပွဲလန်းတပည့်နှင့်ဇေဒီပထိုးများသို့တပြိုတပါးသွားလာကြခြင်းအားဖြင့်စိန်တစ်မျိုးယူတတ်သောမိမကြီးတယောက်ဖြစ်သည်ထိုမိမကြီးအိမ်သို့အရာရှိများဘိုးကလေးများသည်တဦးနှင့်တူမိတ်ဆက်ချင်းဖြင့်အသည့်မိတ်ဆွေဖြစ်ကာဝင်ထွက်သွားလာလေရှိရာဦးအောင်ကျော်သည်လည်းသုံးလေးခေါက်ရောက်ဖူးလေသည်မိန်းကလေးမှာရုပ်ရည်တန့်ပြန့်၍အနေထိုင်ကျက်လက်တိတ်သေးသူများဖြစ်သည့်အလျောက်ကတော်ဖြစ်သွားသူများလည်းတကြိတ်တည်းမနေရှိခဲ့လေပြီမိန်းကလေးတယောက်အိမ်တောင်ကျသည့်အခါအခြားတယောက်ရအောင်ရှာတတ်သည်ဖြစ်၍ဒေါ်မြွှေ၏အိမ်တွင်မိန်းကလေးလေးငါးယောက်ထက်မနေဘေတော့ခါမြရော့သည်မရှိပေဦးအောင်ကျော်မူကထွေင်တို့ရောက်ဖူးတော်လဲအခြေကောင်းနေကောင်းလှမ်းသူတယောက်ဖြစ်တော့ကြောင့်အီမိတ်ကလေးများကိုစိတ်မကူးသဖြင့်
Kemumugo, Yotie, a mammy jimpity. A beoda de, Jansi and Male, Domiachu a night, Mapinan jang, didine. A di miulo di do do, Lesho di nimupien, Mingli ogo, a jimalope, piacedi. Uonjodi, Kemumuga, Biobiadine de Bene, Mammy laudole, a we mada mimbui, Imia lau la mammadia. Yakuma, Nika ji de pin, Chola di hu, Satan night timidi. Oh, hope we tabe. Dajam yambuare lu tenida. Yosamovia. Belu kisa dre, Belumia sound busy genali. Tiluashe. Minigro tom yashu. Jamaruga, mimiji lu cobare. Mimichine, Jamaru miglitzune. Shu moto payapu ya, bagola jabi. Lipia can yama, teni jaro. Mimijia, jaitu payapu genelu. Yotie janyabi, dwahu sisemare. Erikama, mimiji at the miga. Boydan Kesa, Shilu, Saint Jay did so, Bulai Balu, Mimichisi Mavare. Mimichi the me went agro, Talking in you, the umapo. Gooden, fairly ma, nearly. Tibare, Udeza mi mave. Hobare, uye. Eroga, Mimichine, Mingli Rigaro, Jai tu piao, Dwagon Chabi. Chamago, Mimichia, to the Missigo, Saint Jay di Bubo de, Tapia Kebare, uye. Oh, Tilula, Tapia. Una to me a tane like a bo. Judia and Lemadasa, u you be melly. Diluma pillow, usima, kuni dungeon abo. Sozama, ya. Dinimene, Jamama, Jinanas on yare uye. Go danda, Moto sanke dilu, say on ten yare ede. Chechen like a bare uye. Dunamaga, young living a, Jina yalade. Ye wile, Jinago, tobiadi. Go danda, sora badule. Benedorale, Kemumuga, ye dole, Jamane letame, milk libabeshe. Ujoma, yena piadole, Han lulie, jinango patia, Biodi a die, Amyanabu, martado, jina pidigo, duyai. Tuna, Ujodi, Kemumui, yenago, Langi lido a car, Ubayaro mi, hudo, Miolinche, piadabi pisigamu, Dangemai, Nungedo, yenane, doido dan lego, Guna, pimidine. Tiro, Joka, Pelu Kuni Sijinle, Mingli. Jesu Gilavarache, Hoyoto, Ukurain, Tuapu Wudom, Lubau, Mimijia Driver, Kutamao, Jama, Telephone Celebame, Yenning Hanaima, Uingo, Tula Valime, Hanaima, Ushima Bano. Hoke, Sounder Abo, Driver, Kutamangule, Umiumabo. Mieno Mibubae, Gongonom, Mamu, Dodo, Dilo Lobido, Dusigo, Telephone Setoga. Tanto di sure, Sakatalon tebio, piovido. Tisgao pionaima, ua pilame. Nea janita uye, tanto di deno. Todo, gongong madono. Midoin, quajaneome. Mamisiba uye, tanto di deno. Use gulia, hanjarita uye. Uga, setema, sanet jang, jahurao, make lie. Tuna, uonjodi, kemumu alaido, the dagligo, shayenye etedo, tevi. Jedibon tabili. Savoy kama, Sazia mia, mayumi pudia. Kemumuga, a chain machiro de pin, dikamu, domanga, tatuadine, nele, janirodi. Ujodi, yaulan, yomenji lanshi, mimi eat ne indu, yado a car. Kemumu alido, the daligo, vegan the danai, tetai. Ebu lone, but dedi. Nangaja, gamni mia tema, samyago, pashuga. So where doin, tiny a shitty. Anai tolado. E won't edu, Garzi, when I then jadine, Naigo Langi, Driver, Mount the Mount, Piami, who, the Tiamidi, Doyadwin, Ligay and I, Gasayui, Embodu, Ludonio, the Lado Kama, Uonjoma, and Antendoli Toddi, Ludoyoma, a year was on it Pidole, Diaga, CND Pekka, Sondo Yashi, Uon Piba Kamyahu, Yodine, Uonjole, and also Nebe, Nea Tankin Pidi, Jan Luneone, Diama, Balay ne tu ye, Jandiyama, Ayata pian to thee who, a geka midi. Uon joga. Pakisara kamya. Gompiga. Kesaro, Menjigro, Domyashu emanire, Kemumuga alighte, a tokline patabi, Sonsambode lagea chema kamya. Uon joma. Kachibi suye, Shendenai, tikine pitwadi. Hoke, a toklia balu jama le kamya. Dito clear, let him a shide mola kamya. Hoke kamya, shibare.
อุ้งผีมาตัววันที่สุดอ่ะมูยามิวเน่เห็นชาเลยดีที่ทุกเรื่องขมยาพูดจริงมีดีละฮะเป็นอะไรจีโอมาไม่เลยพี่ดูดิชาชาเชิดเสียไปบีร์อะไรจ้าเบ้โอซาเชม่าพูดออกมาบอกพี่ยันนี่งานไหนมามองด้านมองลายุเล่เมลุมาเลยบาร์เลยงานไหนเราทูบีบีมองด้านมองอะไรปอมราดิวเป็นมองด้านมองเลยขมยาเป็นยี่กรอทอมยาช่วยจ่ายบาปอุ้งจ่อเลย สิจีนั่นตัวอเมริกาพี่เว่ฮอบบี้บิวกวนเสือตะคุลลูนี่ละอะคุณมาพิจารณาโอ้ฮอบบี้ฮอบบี้สุยแล้วก็วิ่งไปอาลันจีไลยาเดี๋ยวไปเลยเลยก้าวหนีเลยดีอุ้งจ่อกะนี่จะมาอุ้งบี้จันโอ้ก้าวหน้ามันเช่นเดียวอุ้งพี่กะเช่นเดียวน้าเช่นมาเลยไม่บี้ตัวเลยขมยาพูน้ามันเช่นเดียว ขมยาเลทเทอที่ทุกคนไปบ่งเป็นยาวเลยสุดาแต่สิ่งเหล่านั้นเราเปียบเปียบเอาอุ้งจ่อเลยปกปิดตาเปียบเปียบยาโก้ส่งเลนส์ว่าเปียบเปียบเลยดีอุ้งพี่รู้ตัวดีอุ้งจ่อเปียบเปียบตัวเปียบเปียบยาโก้ก็ยุ่งใส่ยี่น่าท้องจะเปียบเอาอุ้งพี่ก็อะคุบบุนอ่ะเส้นตาเบ้ตัวอุ้งจ่อไม่ดีเลยจังยาโก้จันโอเปียบเปียบเอามาปะอเมริกาที่เจอได้ส่งหาตัวมีช่วยก็ตัวมีตัวตั้งเส้นสิ่งก็ปูปูสุดา โม่บุกเมียอุ้งจ่อกะโน่เป็นปงจันนั่นแหละที่ยาวนั่นแหละเมียเป็นปงยาวตัวเล็กสุดาโร่ตะคุกะอุ้งจ่อเล็กเทวอะไรจะพิมพ์มาปะลูรีบีอาเข้มมือมือโร่ตะคุกมองในมาวูเมียนี่กรอยมาจันนั่นเมียมือบาร์เลยเมียมือดากาโร่หอบบาร์เลยทับไปเมย์ตะคุกโร่ตะคุกเบย์เข้มมือมือฮาวันนี้เป็นมาตะเก็ตเนมเบจ์อ่ะไปน์มาลีเรียบีลูชอดูเนี่ยบ้ามี เดี๋ยวได้เจอรู้มาพี่เด็กเมื่อกี้เลยตอนนี้ช่วยเจ้าตัวรู้กันตีลีโร่ไอ้มาเนี่ยเบียสิสุบีแต่น่าเล่าเตะยาสมลีเนี่ยเยาว์ล่าสูขมยาแต่เนี่ยเจ้าโร่ตอนนี้ช่วยไอ้ยาเรามาโน้ตขวดต้องเนี่ยจะทุ่งแสนใจเข้มมือว่านูพี่อ่ะมานูเร็วสิกับบีดอจีไอ้หมอจานี่ทูเขาเอามาอัลเวทาร์เร่เส้นเจดีส่งกูเล็บยี่เรือจันโร่อยู่ซาลาเบเข้มมือว่า ยังเลี้ยงผู้ตายมาเป็นพันท่าบ่าวตัวโตตัวมาชาจีโร่เจดีส่งกูมาช่วยเอาตัวโตปกบูตาดูดีอะไรขี้เดสาวเนี่ยเข้ามาเข้มมือมือก็ดูดีเอาเลทเทวสกุตตาบุลีตุคูอะไรดาวมีเอท่าผู้ตายอยู่ลดมาเที่ยวกับมีอะไรอะไรสูรุลูบงบ้านอุจจุดสิวเทเลฟอนเสบียร์เปล่าเลยลีโร่จันนารุก้าก่อนจะผู้ตาพี่จีบ่ายทำไมแม่มีเอท่าก็ใส่ตัวเนี่ยมีบ่ายตัวโต กันเลี้ยวซ้ายอุ้งจ่อสีเด็ดแต่สีธรรมะเลยด้วยลีโร่เชียร์ก็บีโร่ยังคุ้นเลยล่ะเจ้ามาเว่พี่มาพี่อะไรพี่ติดตรงไหนมาเลยจงเนี่ยด้วยมาด้วยเด็บบาร์บี้พี่อุ้งจ่อเนี่ยเข้มมือด้วยอะไรบ้างกูจันนรุก้าอ่อนนี่ละเว่แต่แกเชิงท่าเลยเชิงท่าพี่เนี่ยบีกูพี่มาหัวบังพี่มาดูรสชาติด้วยจ้าละแม่บ้าตัวยี่ซ่าเสียงเตียลูอันยันลากให้บ้าสูเร่เจนันซ่าฮาเล่แต่แม่จูเดนบีโร่สีเซนท่าจังเทียนชาบาร์เล่ เป็นนี่เนี่ยมั้งสูตัวรู้ก้าอุ้งจ่อกูปูตายออกมาด้วยเลยไม่รู้จูเดนบีโร่ตีท่านเนี่ยบ่อยอะไรเปล่าอุ้งจ่อก้าที่นี่ที่มามีท่านเนี่ยยังคงไล่ไม่รู้เบ็ดดูกูพิจารณาดีเลยฮะจ้าเราจะนอนไล่นี่จ้าเบียจะเนี่ยนานนี่ไรยังคงก็ไล่ตัวบีโร่เองกันนี่ไรยังลานี่จ้าอู้เปล่าจะนอนใส่ห้องมาสิเลยโอ้แต่เราฮอบบี้บิว ถ้าจะตัวรู้ลูซัวตีท่านนี่นะกูขมยาวยงจีเล่าเดสูบีโร่อะไรปุ๊บซีเซนเล่าท่าเรื่องตัวเด็กกันตัวเบี้ยวเรื่อยไปตามมองลาออกไปสังจัดดีรับบ่ดีดอดูมาขมยาเซนเจดีทุกเกษมเอาเจียสังเอาเปล่าหัวมาหกเกล้าลูกอุ้งจอดีเจดีเด็ดดาวกูมีกันเด็ดดามาช่วยอยู่อุ้งไปเลยตัวไปเลยอะไรอ่ะอุ้งไปดี เช็ดใจมีอาโก้เจี๊ยบปีนเอาสกุตตาในปัตตาโตจูมีอาโก้มังชาตานเนี่ยพี่เลยดีอุ้งจ่อกาเลยอุ้งพี่กูสู้ใส่เลยจีเนเลยดีสกุตตาลีตัวไหนก้าวากุมยาพี่เจ้าเอาเทตาเลยวากุมยาเลยด้วยเซิงเจดีตลงปอดทะเลเลยดีเจดีงาลงชีวีอันยาด้วยเซิงลิมยาสีทะเลยาเทสีมามูตลงเลย งายดีเทมเน่เฉยสีเลมีหูอุ้งพี่ก็คำมันดีดีแม่มาเร่แล้วอยากเชื่อมั้ยเบ้
jedi songale, the rembula de tan, canibare. Camialo de jedi su, camiati mabo. Yo, gobajo, jiza mabia. Hu, pioe, mimine du balado, yata twin she, tatia lua, jedigo, lampi bile. Uonjo bedu, lelie. Diaga, parencia gobajo babia. Hu, piodi. Gobajo, so do di, jedigo, letrin savi, eternite balado. Mamru Ligu Toka Delonsi, Sinset di Chasa, Jishulia Wompiga, same machine I know Muyane Goliago Gumadu Labia Dalonto Genia Labia Hu, Bioladi Donebe, Gobajo di Jedisongo, Matin Cadalu, Mianane, Taka delele, Gine Didi Now Sondrema, Gobajo di Jedi de Dago, Swebodin, Dentale General, General Lopure Jedison Mopulu, Piomabe Idwin, Uonjo di Tayama, Yodia Tali. Come ya bene, Bura Labia. Joga leude lusuginala. Uon pegamu, Mimon Julie. Go bajone, Uonjo, Diausi, Gini Lady. Leura homoho, Taro genom Biodabu Kamia. Dodole, DJ di Songaro Pin, Geno Lopude, Jedizum Hota, Dijare. Amamaro, Tiha, Saint Sedrimo, who Kamia. Darubida, Saint Nube. Uonjodi, bring the gobajone. Jedisongo, delezi chile. Ha, tau jo nebi. Hu, lokne, biola midi. Uonpe muva, entry jiswado, yenatane, musico lepien, potaka, jedisongo, gini pina. De la re luzubego. Genorugo, de baye dobiami, mate. Tanao, chechen, chanjao mabe. Tasigli uonjo, telephone to chalop. Don't be a sibia. The poor chiba, ya. Won't pay thee. Telephones a carp your bean out. Swebo do piana. Jedi the Dalio, call you gar, Mamblupian, Lanlo, Jishu lady. Now, won't your pedo, Sakane lega, Yamon Jolie. Won't your gar, the Dalio, point me Jimmy Babuso, Mahola. Machia bombia. You la gave ye megan the daddy, teta like da babe. Mobusia ye, a gumma, Mambluna Jilo miare. Chego, qua pido, bianca tare, lecet duyare. Duya am a son amulibia, throw loch and lumabo. Genorom, opuntiara, mambe. Lazama, unjo. Camiago and gilazamao. Chego, a dali, qua pido, duniama, bianca tara, miemola. Uonjo ma, mimi bonai, muba cheo milo hu, so in bianadi ne, yenai, de dene locaia biandi. A cobono, don't go you soon need a unjoy. Did the Dalio, General Tia the Lama. Kimmune, unjo, neo tebe, kind to a jarre. Kimmua, jedi segum tebe ne, a do tejin le. But a ma grega, do a do tela on shidabe. Baby ma, the pan pian ponibu, mlumola. A good answer no, don't go quajane be go. Unjoga, say lesso, lan lan lando, muyane. Genoaro. ကျွန်တော်တိတိတော့ပြောပြီးကောဗျဒီထဲကနေပြီးခမရကျွန်တော်ဆွဆွဲကျင်သေးလို့လားကျွန်တော်ကဦးအောင်ကျော်ဆွဆွဲတာမဟုတ်သေးပါဘူးအမှုသွားချင်းနေကိုရှင်းပြခြင်းဖြစ်ပါတယ်အခုတိုင်းဆိုရင်ဦးအောင်ကျော်ဘောမှာအမှုပတ်နေလို့ကျင်းအောင်ရှင်းပြဖို့တောင်းရှင်းနေတယ်လို့ဆုံးနိုင်ပါတယ်ခမရမဆွဆွဲဘူးဆိုပေမဲ့ဆွဆွဲတာနဲ့ဘာထူးသေးလဲဗျကျုပ်ကတော့မငင်းကြပါနဲ့လीကျုပ်မလည်းမိတ်ကောင်းဆွ
ခမားကျိုးရှိမှာပဲဒီတော့ကတဆိတ်လောက်ကျွန်တော်တို့နဲ့အတူလိုက်ပြီးတော့ဝင်ကလေးကိုရှင်းပြလိုက်ရင်တိကျစွာပြတ်သွားမှာပဲဦးကျော်မှာစိတ်နှလုံးပူပန်လျက်ရှိလိမ့်ပြီခင်မမူကိုကျေးဇူးပြုမိခြင်းအတွက်ကြောင့်မိမိပေါ်၌မုပ္ပန်နေပြီးဟုလဲစဉ်းစားမိသည်ခင်မမူသည်မိမိ၏သဘောတွေ့ခြင်းကိုသိ၍ကြောက်ချလိုက်သည်ဆိုရင်လဲတော့ပါသည်ခင်မမူကညည့်ထုတ်ခံ၍တနာလောက်အောင်ပြောပုံလေးများကိုတရိယာသ
ဘူးဟူ၍ရေရွတ်ညှိတော်မိသည်ဆင်ဆက်တော်ကားနှက်ချခံရသည်မှာဦးဝန်းကျော်၌မိန်ကလေးများကဤတစ်ချိန်ကဟန်မတူချေဝင်းကလေးစီကိုကြိုးတုတ်လိုက်ပြီးတော့ပြောပြလို့ဘာထုတ်မှလဲဗျာခမ ्या ကိုပြောပြတာထက်ပိုပြီးတော့ပြောပြစရာတခွန်းမှမကြံတော့ဘူးဗျအီတော်တွင်တယ်လီဖုန်းမှခေါ်သည်နဲ့ဦးဝန်းကျော်သည်တယ်လီဖုန်းသို့သွားရာ
ਉਹ ਫੇਗੋ ਸਖਾ ਪਿਓ ਲੋ ਦੀ ਸੋਦੋ ਜਾ ਯੋ ਠਾਣਾ ਖਮਿਆਓ ਸਖਾ ਪਿਓ ਜਿੰਦਰੇ ਹੂ ਸੁਗਾ ਟੈਲੀਫੋਨ ਕੋ ਉਹ ਫੇ ਤੋ ਲੰਬੀ ਲਾਈ ਦੀ ਉਹ ਫੇ ਦੀ ਟੈਲੀਫੋਨ ਕੋ ਕੌਕ ਯੂ ਸਖਾ ਅਨੇ ਗੇ ਮਿਆ ਅਮੇ ਫੀ ਲੋ ਪੀ ਨਾ ਯਨਠਾ ਟ ਮਿਓ ਪਿਆਉ ਲੈ ਲਾ ਯੇ ਟੈਲੀਫੋਨ ਕੋ ਛਾ ਠਾ ਗੇ ਪੀ ਲੇ ਉਹ ਜੋ ਬੇ ਤੋ ਲੈ ਲੇ ਦੀ ਉਹ ਜੋ ਖਮਿਆ ਚਨੋ ਪਿਓ ਮੀ ਸੁਮੀ ਚਿੰ ਟ੍ਵੇ ਤੀ ਖਾ ਮਾ ਖਮਿਆ ਚਨੋ ਮਾ ਬਾਰੇ ਠਾਣਾ ਟੈਲੀਫੋਨ ਨੇ ਪਿਓ ਲਾਈ ਦੇ ਤਰੇ ਆ ဘခုမှာစင်ကြည်ပြန်တွေ့ပါပြီတဲ့ခင်ဗျခင်မမူလက်ထက်ကမဟုတ်ပါဘူးသူတို့ဖွဲ့သားတယောက်ရဲ့လက်ထက်မှာတွေ့ရပါပြီတဲ့ဗျလက္ခဏာမှာတော့ခင်မမူကစင်ကြည်သည့်အစ်စ်ကိုဖွဲ့သားတယောက်လက်ထက်ထည့်လိုက်ပြီးတော့ပလိတ်ကိုခြေရဖြောင်းနိုင်တဲ့သဘောနဲ့အတုတစုံကိုဦးဝန်းကျော်လက်ထက်ကိုထည့်လိုက်ဟန်တူပါ့ဝမ်းနေပါတယ်ခင်ဗျကျွန်တော်ပြောမိတဲ့စကားအတွက်တောင်းပန်ပါတယ်သိခင်ပါဗျာနော်ကောင်းပါလေဗျာကျုပ်မှာတော့ခင်ဗျားပြောလိုက်တဲ့စကားတွေကြောင့်လူကိုထိထိပြပြဖြစ်သွားတာပဲ။ကောင်းပါလေမောင်မင်းကြီးသားဗျာ။ကျွန်တော်မှဝတ္တရအရဆောင်ရွက်ချင်းဖြစ်ပါတယ်ဦးအောင်ကျော်။သို့တော့အခုတော့ဦးအောင်ကျော်နဲ့ပတ်သက်သမျှရှင်းလင်းသွားပြီမို့ဆိတ်ရှုပ်စရာလည်းမရှိတော့ပါဘူး။နှုတ်ပေမဲ့အလုတ်ကလေးတစ်ခုတော့ကြံသေးတယ်ဦးအောင်ကျော်ကြီး။ခင်မမွန်းနဲ့တွေ့ဆုံရတဲ့အကြောင်းကိုတော့လက်မှတ်ကလေးထိုးပြလိုက်ပါအောင်နော်။ဘာလဲဗျ။ကျုပ်ကိုယ်တိုင်ရေးနေရအောင်ပါလား။ကိုယ်တိုင်မေးပါနဲ့တော့ကျွန်တော်ကရေးပြပါမယ်။အုံးကျော်ကလက်မှတ်ထိုးယုံထိုးလိုက်ပါတော့အုံးဖေသည်စပွဲတွင်ထန်၍ရေးပြီးနောက်အုံးကျော်အားဖတ်ပြလေရာအုံးကျော်ကျင်းထက်သည်နှင့်လက်မှတ်ရေးထိုးလေသည်ထို့နောက်စင်ကြယ်သည့်အတူကိုအုံးကျော်ဒုက္ခရောက်ရတဲ့အမတ်သားအဖြစ်နဲ့ယူထားလိုက်ပါတော့ဗျာကျွန်တော်တို့မလိုတော့ပါဘူးသို့တော့တက်တာလေးတော့ဖြင့်ယူသွားပြစေခင်ဗျာခွင့်ပြုပါဤတွင်ပရိန်သေးကိုဘကျော်သည်တက်တာထဲမှစင်ကြယ်သည့်စုံကိုဝါကောမြနဲ့တကွာလဲ့၍ဦးအောင်ကျော်အားပေးလျာဦးအောင်ကျော်လည်းစိတ်ဝင်စားဖွယ်ရသောရာဇဝင်တစ်ခုအနေဖြင့်မိတ်ဆွေများအားပြောပြကာရင်မောရအောင်မီဟုသောအကြံနဲ့မိကန်တက်တာတဲ့သို့ထည့်ထားလိုက်သည်ဦးအောင်ဖေကဦးအောင်ကျော်ရဲ့တယ်လီဖုန်းနံပါတ်ဘယ်လောက်ပါလိမ့်အကြောင်းရှိရင်ဖုန်းဆက်ရအောင်လို့မှတ်ယူထားအောင်မနော်ဦးအောင်ကျော်ကပြောပြ၍ဦးအောင်ဖေလည်းမှတ်ယူသွားလိမ့်သည်ဒုနေညစာစတော့ပြီးသောအခါဦးအောင်ကျော်သည်တရိယသည်နှင့်ဝန်တော်ကတော်ခင်ခင်ကြီးထံသို့တယ်လီဖုန်းဆက်၍စင်ကြယ်သည့်ဆုံပြန်ရသည့်အတွက်ဝမ်းမြောက်ကြောင်းကိုမျက်နှာလှုပ်လှုပ်သည်နှင့်ပြောကြားလေသည်ဟုတ်ကဲ့ရှင်ကျမဖြင့်တိတောင်းမသိရသည်ဘူးနေရာကျလိုက်လေရှင်မိမိစီကတယ်လီဖုန်းဆက်ပြီးပျောက်တဲ့အကြောင်းပြောလိုက်ပါ၏ပြန်ရတဲ့အကြောင်းတော့ကျမတော်မကြားရသည်ဘူးရှင်ကဘယ်ဟာကြားရလဲဌာနသတင်းဘုလို့ကျွန်တော်ကြားတာပဲဩမင်းကတော့မကြသေးပဲကိုဒီကိစ္စမှာကျွန်တော်ပါနေပုံလေးကိုကိုယ်တိုင်လာပြီးတော့ပြောပြအောင်မယ်ဗျမလို့ပြန်ကျွန်တော်လာခဲ့မယ်လေနော်မင်းကတော့စောင့်တာနေကြွားခဲ့ပါရှင်ကြားပါရစေနောက်တစ်နေ့နဲ့နဲ့နိုင်ဦးအောင်ကျော်သည်ဒေါ်ခင်ခင်ကြီးနေရင်တို့တွားရောက်လေရာဒေါ်ခင်ခင်ကြီးကဝမ်းမြောက်ဝမ်းသာကြိုဆိုတော်လဲတစုံတစ်ခုပြောရန်ရှိဟန်တူသည်ဟုဦးအောင်ကျော်အကဲခတ်မိသည်ဒေါ်ခင်ခင်ကြီးကမနေ့ညကစင်ကြယ်သည့်ပြန်ရပြီလို့ရှင်ကပြောလိုက်တာဟာရှင်ကဘယ်ဟာကြားလို့လဲကျွန်တော်စီလာပြီးတော့စုံစမ်းတဲ့စုံတော့အရာရှိကိုဌာနသတင်းပို့လိုက်လို့စုံတော့ကကျွန်တော်ကိုတဆင့်ပြန်ပြောပြတယ်အဲ့ဒါမဟုတ်ဘူးဆိုပါကလားဦးဝင်းကျော်ရဲ့ခမ ဘယ်နဲ့မဟုတ်တာလဲမင်းကတော့ရဲ့ကျွန်တော်နားမလည်ပါဘူးစိန်ကျဲသည့်စုံကိုကုတက်ထီမတွေ့ရသေးဘူးတဲ့ရှင်မိမိစီကိုကျွန်မတယ်လီဖုန်းဆက်ပြီးတော့မေးကြည့်တယ်ပြန်မရသေးဘူးတဲ့ဌာနကသတင်းမှကြားထားပြီထင်တယ်ဦးအောင်ကျော်မှာအံ့ဩလျက်ရှိသည်ဘယ်နဲ့ဖြစ်ရပါလိမ့်မယ်မင်းကတော်ကြီးစီကပြန်မရသေးဘူးလို့ကြားရင်တော့ဌာနမှားတာဖြစ်မှာပေါ့တယ်လျှော်တဲ့လူစုပဲဒါကြောင့်ကျွန်တော်ဒီလူစုကိုတော့တိတ်အထင်မကြီးပါဘူးဗျာဒါတော့ရေးကြည့်တဲ့ကိစ္စမျိုးမှာမှမှားရတယ်ဆိုတော့အံ့ဩစရာကြီးပဲဟုတ်တယ်ရှင်တိတ်ထူးဆန်းတာပဲနေစမအောင်မင်းကတော်ရဲ့ဌာနကိုတယ်လီဖုန်းဆက်ပြီးတော့ကျွန်တော်မေးကြည့်စမ်းပါအောင်မယ်ခင်ဗျာဦးအောင်ကျော်ဒီဌာနကိုတယ်လီဖုန်းဆက်ပြီးနောက်အင်စပက်တာဦးအောင်ဖေရှိပါသလားခင်ဗျာဦးအောင်ကျော်ကပြောချင်ပါတယ်လို့တစိုက်ပြောလိုက်ပါဗျာမကြမီဦးအောင်ကျော်ကြားရသည်ကကျွန်တော်ဦးအောင်ဖေပါပဲဗျာအခုပြောတာဘယ်သူပါလိဒီမှာလေဦးအောင်ဖေခင်ဗျာလူစုအမှနေပြီဗျစင်ကြယ်သည့်စုံပြန်ရပြီဆိုတာမဟုတ်ဘူးတဲ့ဗျဘကောကမင်းကြီးကတော့ဒေါ်မြွှေကပြောလိုက်တယ်ဗျဘဲကစင်ကြယ်သည့်စုံလေခင်ဗျာကျွန်တော်နားမလဲပါဘူးခက်နေပါပြီဗျာ
မနေ့တော့ခမရနဲ့ကျွန်တော်ပြောကြတဲ့စင်ကြယ်သီးစုံဘောပါဗျမိတ်ဆွေမားနေပြီထင်တယ်မနေ့ကကျွန်တော်ဘယ်မှမသွားပါလားဒီပြင်တယောက်ဖြစ်ပါလိမ့်မယ်ဦးကျော်မအတော်တုံလို့သွားလိမ့်ပြီနေစမ်းမအောင်ဗျာခမရတို့စီမှာဦးဝင်ပြီဘယ်နှစ်ယောက်ရှိလို့လဲကျွန်တော်တယောက်ပဲရှိပါတယ်ဗျကွာကြပါခင်ဦးဘယ်နဲ့ဖြစ်တာလဲတခုခုမားနေရထင်ပါတယ်မိတ်ဆွေဖြစ်ပုံပြောပြစမ်းမအောင်ဦးကျော်လည်းအဖ
nih sekarang pion ni ale. Mengro talking kengji inga bebya. Niu, tapi ni cunol lagi me. Ujo di telefon gua pion cuy. Insya maa kemu mune tuisu mu kama sayu. Ajang cian ya songgu pion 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 lidi. Sekarang songdui songdau upi yola lidi. Ujo ma awal labi pido le upi gua mendo kanae. ถ้าลองอยู่อันว่าอย่างใดดีเบื้องจังสุดโตยักษ์ยาวลาโตอุ้งผีมายามันนี้ก็มีเด่นตัวยาวลาโตลุ่มหอบเพอชาดูเดียบพินิดีกูตัวยาโตจังไปดีอุ้งผีก็ไก่ขมยาพี่เบี้ยกูสาดีสาบีโรสงครามพี่เบี้ยสมองเบี้ยอุ้งจอดีดอกเข่งเข่งจีอาอยากษ์เต็มพี่อยู่สงเกตโตจังยามยากูอุ้งผีอาตะพันทวีพี่เลยดีอุ้งผีดีพี่เบี้ยกูจับบีนอ ฮู้บ่เลยจังหวะนั้นที่ลูกเป็นหน้าเว่ยไม่สวยมาลูเลยมีหนีบีก็ขมยาเป็นมาดีเซนเจอร์ดีส่งอยู่แค่ดีละที่ก็เมื่อเราพยายามอยู่แค่บ่เลยเพราะเสียมีอะไรนั่นเนี่ยพยายามพยายามดูสิบ่เลยยาโอ้จอดีว่ากันเนี่ยปัตตาโตเซนเจอร์ดีก็ไอ้เทม่าทุยพยายามเลยดีเซนทุดาสัวเลยสลัวไปขมยาจะคุกกะละทารุบีดาเสียมีแต่ก้าวหน้าหูพยายามมีแต่พยายามเนี่ย แต่ยังทัดได้เว้ยจีจ้าบารุขมีฮอริมาโอ้จอดีเซนเจอร์ดีส่งกูว่ากันมาพี่ทุกพี่ดีเนี่ยจะเป็นเนี่ยเซนเจอร์ดีก็เงี้ยจีเองอาเต็นเลยสิทีปัตมานายสกามาพี่นายดีเว้ยยังลงพี่นี่ยามาอันตันทัดลาดอ่ะค่ะเป็นเนี่ยอะไรกันพี่ที่ยามหัวไปละพับอยู่อะไรเป็นยามหัวอะไรกันพี่เข้มมือมืออะไรเด็ดเจดีฮะที่ยามหัวผู้กันพี่ที่ยังก็ แต่มาอย่างมันเจ้าเว้ยหัวก็มีแต่เพียบๆเจ้าหนีได้เว้ยอุ้งผีเลยจีนั่นต้องมีหน้าท่านเนี่ยจีนี่พี่น้องหัวบาบีก็เจ้าหน้าเห็นมีบาบีอุ้งผีสูบีขมยาสิวลาเรือหัวนั่นเท่ามาอามาโยลิทคู่ปาร์มมาละหัวเดียบอยู่ปาร์เจ้าหน้าตรียาเลยขมยาเป็นอะไรดีเลยอุ้งผีก็เปลี่ยนเลยเจ้าหน้าไปดูเบวาสุดาจุ่มมีลูกบ่เบียตุเรมก้าวตู้ปอนเฮียกบ่ตีดีเย มองแล้วมีเงาสาบีรอเย่เย่ตัวเอทีแต่ในนายเขียนคุณลงมาตัวพ่อมูนี่อาบอกมีอาสนอดพ่อลงมาตัวกูเชียร์คนนี้จะลาบีก็มิลูมิลูเน่เล่มติงลีลลลตัวเรือดูได้บ่เปียตะขาตะขาเทมยามาบีจังตัวบีรอจะสาลัยดีเลยเอ็มจันเย่เร่พ่อเบียเบียดีดีข่าวรอที่จะเอาไปเลยจะใส่ลิขมีอาท่านเอาโทรศัพท์เสียสัมผัส ฮัลโหลว่าเลยท่านเอาโทรศัพท์เสียดีเลยเปล่าท่านเอาถ้าเกิดเสียดามูเพนเนี่ยโทรศัพท์กันบีโร่ตู้ลุ่นเนี่ยตู้พี่เจนยารีชอบพี่นี่แหละพี่นายน่าเบียเปล่าชวนเอาอุ้งพี่ดีเข้มมือมือรู้พ่อด้วยเข้มมือมือเปลี่ยนยาวจ้าเลี้ยวป่าวเย่ตามมันโค้ดได้แค่นิมยมเฮาเพย์ยันต้องมีโจทย์เปลี่ยนเส้นยุ่ยอ๋อลลลตัดดีหูมีมีแต่เรื่องยาพูดีเช่นยามยาจังโก้อุ้งจอนเนี่ยดอกเข่งเงินจีโร่อา เสียงเปลี่ยนเลยดีอุ้งพี่ก็ปกติมาพี่เบี้ยบอกจังโก้มีจิกรอตอนนี้ช่วยทำมาอาทิตย์สุดท้ายก็รอมีอาทิตย์อยู่เปล่าตัวเลยอดอดานอจันโอเสียสบายจีเน่มาเลยปกติมาเซนเจอร์ดีส่งพี่เอาเด็ดเรื่องก็รอจันโอรู้ส่งท้าวท่านาก็จะเอาไปบ้าบีคุยอาบาพี่สิยาวเนื้อสุดาอย่างก็มาเลือดส่งพี่เลยรอดีเจอร์ดีส่งก็อย่างก็ปุ่นเลยเมื่อสุดาจันโอรู้ยังมีบ้าบีแต่จ้า คุยอาบาพี่สิมีอาอย่างว่าลูกเด็กเนี่ยหูดมีอาจันโอรู้ลูกสาวก็ผสมน้ำไปมาพี่สาวดูสาวนี่จะรับไปโอ้จอดีโอ้พี่เบียบยาดอจังยามยาโก้น่าท้องเลยชีสิมีอาเข้มมือมือพ่ออาณาทักวันอเล็งขยันดีหูทบพ่อป่วยทบพ่อเลยชีดีมีอาเนี่ยตัวส่งดอกยามสาวยี่ลาจาดอลูกต้องยามมาเลยส่งดอกมือหูแล้วก็พ่อตามยามเป็นพี่ดีหูตียาดีปริศยากูบ้าจอดสุดมาเลย พ่อท่านที่เอาไปพิเศษดีอุ้งพี่ก็ที่ลูกเมีย
Kemumua, Menjigro, Domiashuye, Nuano Panquateo, Sikabi, Gong Auga, Jedizongo, Kota Dore Elu. Geno your son Eluga, Piodoraha, the game manitude. Through Luzuma, Lugu may only load at their sea, Abion load at their sea, the carnet they unload at their sea. Same Yumushi Abia. Nanganjaga, take my ujare suabia. Minji grogudo, Emu Chayungli, Lodualu, Tobadi. Nebaumbia, Jinagago. Jinagale, Apoe Tatioga, Yang Libinga, the gay yalita, Pimabo. Druga, Dini Diema, Ujoy Kizengo, TB Pilido, Mula Grega, a season Lotamabo. Druga Ketukua, Palesuro, Minji gro, Eaga, Nolalu, Jedio, Kemumuyo, Yao Dore Sui, Balego Dalime. Dying, Kimumu Laishame, Dajang, Jedi Sungo, Kimumu Gurai, Yangon Yumalabene, Dayone, Bulepu Lure. Digesa Dema, Uonjo, Dendon Sume Subi, Kamyaletu, Jedi Data, Alaitabo. Kamyale, Kimumua, Yeganli Tubido, Tanala Pio. Dege Gilide, Gesa Maholido, Daon Kambi, Yula Gayo Mobula. Kimumu Gurai no, Kamyaletu, Jedi Sung Abi Grega. Piao Dua Lai Da, Yaku Chen Di Ma Tuya Diu. Ta Pien, Nyang Lui Bien Ma Mide Sura Mo Bu La. Bega Ho Ma Le Bia, Nyang Lui Bien Go Khen Mu Mu Dua Re Lu, Kamiya Ten Ni Li Do, Si Liu Aung, Kamiya Piao Bi, Lin Lai Da Be Gu. Kamiya Sang Chien Ge Lu, Sen Jie Di Sun Do, Yang Gong Yao Bi. Do Do, Kamiya Le Te Ya, Tu Ru Bien Ya Aung Lu Pu, Lu Di Da Wu. Li Ro Pien Ne Lu Da Le, Sun Dao Yang Sang Bi, Kamiya Si La Jia Da Bo. Brin De Yang Sang Ne, Pa Jo Su Re Kong A, Nilai dah mahabia. Alon, lelai dekamai. Berita di wajin ni datang mah, yang orang leh Yunani lelai dah mahabia. Kamiaga lemah Tony do, adu ne sene leh Yunani hantu bae. Kamiago pian biro, kene babi birasu. Hobare, nobi me ceno leh jini dah mahabia. Kene bado datang mah, ceno mianaya dide. Kamiama yesi nalo me sira, di kanga yesi bang datang cah leh Yunani kanga bia. Birole, jono yang sana luha, kamiya bawa mupa unno melulu biolido, kamiya le moni le mola. Diroga, hulu lele tuarau, minai mu tahbiro kena po. Emedan panade luzu ubya, turutema lele demayo, sile demayo, yone kubya bi, miegan turade meimayo, sone yang pare puebe. Dodo, daniro miga malabya. Umpe miolencema, aci ni pikele bi. Saya hudi ma, beranjak ke tu, telau, tenaga tu cahaya jemisi. Saya hudi ma le, ayi cuy pihai tu, tatu pihai ka. Menjigro tomya cuy, jadi semua, asalna mabawa tu pihai. Kemu muru luzu ma le, lagau muna betawi, abis tenaga la aw, tadi daraga, mati pihai be, pihai abu ledi. Semua magazine, adui caw, amat caw sekon, Disember, tangguh ngasen ni tuin. Satin popiadi.